ຢ່າຟ້າວ ໃຈເຢັນໆ. ຖ້າວ່າໂຊກເຮົາດີກໍຊິບໍ່ເກີດສົງຄາມໂລກນີ້ນະ, ແຕ່ວ່າດຽວນີ້ມັນ ແນວທາງໂນ້ມນ້າວເຂົ້າໄປນີ້ຄົງຈະໄມ່ໄຫວແລ້ວນະ. ຈີນຢາກຕີຍີ່ປຸ່ນແຮງດຽວນີ້ນະ. ມາກວ່າຈັ່ງໃດ? ສຸພັນນະວົງ ຍາດອຳນາດເພື່ອຈະເປັນໃຫຍ່. ອັນນັ້ນກໍແມ່ນຢູ່ດອກເນາະ. ດຽວນີ້ສົງຄາມໂລກມັນປະກາດແລ້ວຢູ່ໃນຢູໂຣບ, ຕີກັນແບບບໍ່ໄດ້ປະກາດ, ແຕ່ວ່າມັນປະກາດແລ້ວ. ອາວຸດທຸກຊະນິດໄປຢູ່ຫັ້ນ, ໄປຢູ່ຢູເຄຣນຫັ້ນ. ເອົາໃຫ້ໄປລອງກັນຢູ່ຫັ້ນແຫຼະ. ເພາະຕູ້ທຳນັ້ນ ຖ້າລາວໄວນະ ຄິດວ່າລາວມີການຂັດຂວາງຢູ່ພາຍໃນປະເທດຊື່ໆໃດ໋, ແຕ່ວ່າຄິດວ່າລາວຕັດສິນໃຈແລ້ວເດີ. ເພາະຕູ້ທຳຕັດສິນໃຈແລ້ວ, ເພາະວ່າຄັນແກ່ໄປ ເພາະຕູ້ທຳເສຍ, ລາວຕ້ອງຕັດສິນໃຈໄວທີ່ສຸດ. ບໍ່ຢາກກໍໄດ້ທຳ, ເພາະຕູ້ທຳນັ້ນ ຖ້າລາວຊ້າລາວເສຍ. ຂ້ອຍຖ້າ ຂ້ອຍເດົາໃຫ້ໂລດ, ເພາະຕູ້ທຳ ຖ້າລາວແກ່ໄປອີກ 2 ປີ ລາວເສຍ, ເສຍເບິດ. ມັນຈະມີຜົນກະທົບທາງເສດຖະກິດ. ຕ້ອງທຳສົງຄາມຕອນນີ້. ເພາະຕູ້ທຳ ຍຶດເອເຊຍຕອນນີ້ ຍຶດເລີຍ. ຍົກພົນຂຶ້ນບົກ. ກໍຍັງຕອບແລ້ວ, ເຂົາເລືອກຂ້າງອາເມລິກາເທົ່ານັ້ນ, ລັດຖະບານຈະເລືອກໄດ້ ຖ້າແລ້ວແຕ່ເຂົາ. ນ້ອງທະນາພອນຖືກແລ້ວເດີ, ຖືກແລ້ວ, ຖືກແລ້ວ. ລໍຖ້າອາເມລິກາມາ ໄປຫາອາເມລິກາ, ໜີ, ປະຊາຊົນໜີໄປຢູ່ຂ້າງອາເມລິກາ. ລອດ, ຄັນໄປແບບນັ້ນລອດ. ຄັນໄປຢູ່ຂ້າງຈີນນະ ລຽບຮ້ອຍພວກເຈົ້າ, ລຽບຮ້ອຍເລີຍ, ລຽບຮ້ອຍພະຄະວາ. ໃນຕອນນີ້ຈີນກໍຊິລົ້ມເພາະຈີນ, ເງິນກໍເບິດ, ອີ່ຫຍັງກໍເບິດ, ແຕ່ມັນປິດບັງໄວ້, ມັນເບິດ. ຈີນມັນເບິດອີ່ຫຼີດຽວນີ້ນະ, ມັນປິດບັງໄວ້, ມັນອອກໜ້າໄວ້, ມັນອັນນະ ມັນຕຽມ, ມັນເວົ້າແລ້ວຊື້ເຂົ້າ. ຈີນເພິ່ນຕຽມຊິເຮັດສົງຄາມກັບໄຕ້ຫວັນ, ເຮັດສົງຄາມກັບໂລກ, ເພິ່ນຊື້ເຂົ້າ. ດຽວນີ້ປະກາດທາງການຊື້ເຂົ້າ, ມັນຊື້ເຂົ້າມາໄດ້ 4-5 ປີແລ້ວເດ້, ຊື້ເຂົ້າມາສະສົມໄວ້, ສະສົມໄວ້, ສະສົມໄວ້, ເຮັດໃສ່ແພັກ, ໃສ່ເປົາ, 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 ເອົາເຂົ້າໄວ້ແລ້ວເດ້. ຈີນນະມັນຕຽມເດ້, ຕຽມເຮັດສົງຄາມ, ຈີນຢ້ານບໍ່ມີເຂົ້າກິນ. ຊື້ເຂົ້າຈາກປະເທດໄທນີ້ 8,000 ລ້ານໂຕນພຸ້ນນະ. ຖາມວ່າປະເທດໄທນີ້ຂາຍເຂົ້າໄປເຍອະ, ບໍ່ໄດ້ສະສົມໄວ້ບໍ? ທະນາພອນ ໄປຊື້ເຂົ້າໄວ້ແດ່ເດີນ້ອງເອີຍ. ຂາຍເຂົ້າໄປແລ້ວ ບາດເກີດສົງຄາມບໍ່ມີເຂົ້າກິນເດ້ນ້ອງ. ພວກເຈົ້າຟັງດີໆ, ປະເທດຜະລິດເຂົ້າພັດບໍ່ມີເຂົ້າກິນເດ້. ຂາຍເຂົ້າໄປເບິດແລ້ວ, ເຂົ້າກໍຊິແພງຂຶ້ນ, ນ້ຳມັນກໍຊິແພງຂຶ້ນ, ສົງຄາມກໍຊິເກີດ, ເຂົ້າໃນນາກໍປູກບໍ່ໄດ້. ເຂົ້າໃນນາກໍປູກບໍ່ໄດ້ເດ້. ກໍຊື້ເຂົ້າເພື່ອ ເຂົາຊື້ໄປ ເຈົ້າເບິດເຂົ້າແລ້ວນະ, ເຈົ້າຂາຍໄປແລ້ວ, ເຂົາເກີດສົງຄາມມາ ເຈົ້າບໍ່ມີເຂົ້າກິນ. ປະເທດໄທຄົນຜະລິດເຂົ້າຈະອຶດເຂົ້ານະ, ຈຳໄວ້, ຖ້າເກີດສົງຄາມແລ້ວປູກເຂົ້າໄມ່ໄດ້, ປູກເຂົ້າໄມ່ໄດ້. ສົງຄາມມັນປູກເຂົ້າໄມ່ໄດ້ນະ ແລະ ເຂົ້າໄມ່ມີກິນ, ປະເທດໄທຈະອຶດເຂົ້າ, ນ້ຳກໍຈະຖ້ວມ, ໄພພິບັດກໍຈະມາ, ພາຍຸກໍຈະເຂົ້າ. ຈີນເຂົາຕຽມໄວ້ກ່ອນ, ເຂົາໄປເຮັດມາມ່າ, ເຂົາໄປເຮັດໝີ່ໄວ້, ເຂົາໄປເຮັດອາຫານແຫ້ງໄວ້, ເຂົາສະສົມໄວ້ຢູ່ໃນໃຕ້ດິນເຂົາ ເພື່ອຕຽມໄວ້ອີກ ເປັນສົງຄາມ 1 ປີ, ເຂົາຢູ່ໄດ້ 1 ປີ, ເຂົາຕຽມໄວ້ນະ. ຈີນຕຽມອາຫານໄວ້ 1 ປີ, ກຸ້ມ 1 ປີ ປະຊາຊົນພັນກວ່າລ້ານ. ຟັງລຸງເວົ້າເດີ, ຈະສະຫຼຸບໃຫ້ຟັງເດີ. ຈີນຢ້ານຕາຍ. ຈີນຢ້ານຕາຍ ຊື້ເຂົ້າໄປກິນ, ຊື້ເຂົ້າໄທໄປ 8,000 ກວ່າລ້ານໂຕນ. ນາຍຫຼວງຂາຍແລ້ວ ໄປເຊັນໃຫ້ເຂົາເຈົ້າແລ້ວ, ເພິ່ນເອົາໄປແລ້ວ, ເພິ່ນໄປຂາຍເຂົ້າໄດ້ຄັ້ງນີ້ໄດ໋, ເພິ່ນມີເຂົ້າໄດ໋, ປະເທດໄທຂາຍເຂົ້າຫຼາຍເຍອະເດີ. ພວກໄດ້ຂາຍເຂົ້ານີ້ກໍດີໃຈເນາະ, ແມ່ນບໍ່? ໄດ້ຂາຍເຂົ້າເດ້. ແຕ່ອາເມລິກາໄມ່ຕ້ອງຫ່ວງ, ຄົນອາເມລິກາຕ້ອງປູກເຂົ້ານະ, ເຂົ້າໃນອາເມລິກາປູກເຂົ້າເຍອະໆຂຶ້ນອີກເດີ. ຜູ້ໃດຢູ່ອາເມລິກາ, ນ້ອງ USA ນ້ອງຫຼານນັ້ນນະ ອາມິໂກ ສະໜັບສະໜູນອາເມລິກາປູກເຂົ້າຫຼາຍໆເດີ. ອາຫານການກິນການາດາ ອາເມລິກາບໍ່ອຶດ, ເກີດສົງຄາມກໍບໍ່ອຶດພວກນີ້ນະ. ເຂົາບໍ່ອຶດ, ພວກນີ້ບໍ່ອຶດເຂົ້າ ບໍ່ອຶດອາຫານພວກນີ້ນະ. ອາເມລິກາບໍ່ອຶດ, ບໍ່ອຶດເຂົ້າ, ການາດາກໍບໍ່ອຶດເຂົ້າ. ເຂົ້າບາເລກໍມີ, ເຂົ້າອີສັງກໍມີ, ຊື້ມາຈາກຫຼາຍປະເທດ, ບໍ່ອຶດເຂົ້າ, ຜູ້ໃດກໍຢ່າມາຂາຍໃຫ້. ແຕ່ວ່າປະເທດໄທນີ້ຂາຍໄປເບິດແລ້ວນີ້, ເບິດເຂົ້າບາດນີ້, ເຂົ້າໃນຕະຫຼາດແພງຂຶ້ນ, ເຂົ້າໃນຕະຫຼາດຈະແພງຂຶ້ນນະ. ຂາຍເຂົ້າໄປໝົດແລ້ວ, ເກີດສົງຄາມມາປຶບ, ອ້າວ ເຂົ້າໃນຕະຫຼາດກໍໄມ່ມີ, ເຂົ້າໃນນາກໍໄມ່ໄດ້ກ່ຽວ, ນ້ຳກໍຖ້ວມ, ສົງຄາມກໍເກີດ, ທະຫານກໍໄປລົບໝົດແລ້ວ. ອ້າວ ປະເທດໄທຊິໄປຈັ່ງໃດບາດນີ້? ລຸງກໍໄປຄິດແທນເຂົາອີກແລ້ວ, ອັນນີ້ກໍໄດ້. ອ້າວ ຂໍໂທດເດີພວກເຈົ້າເດີ, ພວກຂ້ອຍໄປອ່ານແທນເຈົ້າເດີນີ້ເດີ. ເຈົ້າໄດ້ຂາຍເຂົ້າຕອນນີ້ ຈະໄດ້ລວຍ. ຖາມວ່າປະຊາຊົນລວຍໄໝ? ໃຊ່ ຄົນໄທຈະໄດ້ກິນເຂົ້າແພງ. ຖາມວ່າຂາຍເຂົ້າຄັ້ງນີ້ປະຊາຊົນລວຍໄໝ? ຈະເປັນເສດຖີໄໝເນຍ? ຂ້າວສຳລອງມີເຍອະ. ໄມ່ໄຫວມັ້ງ. ເຂົ້າສຳລອງເຂົາຂາຍໄປ 8,000 ລ້ານໂຕນແລ້ວ, ບໍ່ພໍດອກ, ບໍ່ພໍ. ຕອນນີ້ຢູ່ໃນສາງເຈົ້າບໍ່ຮອດ 8,000 ລ້ານໂຕນໃດ. ເຈົ້າບໍ່ມີໃດ, ບໍ່ພໍໃດ, ບໍ່ພໍ. ຈີນມັນຊື້ເບິດ, ມີເທົ່າໃດໄປຊື້ເບິດຕອນນີ້ນະ. ເພາະມັນຊິເຮັດສົງຄາມ, ມັນຊື້ເຂົ້ານັ້ນນະ. ສັນຍານວ່າເຂົາຈະທຳສົງຄາມ, ເຂົາຕຽມເຂົາຈະທຳສົງຄາມໃນປີ 2030 ຫຼື 2026 28 ຂຶ້ນເມືອນີ້ນະ, ໃນໄວໆນີ້ນະ. ໄດ້ເຂົ້າໄປໝົດແລ້ວ, ເຂົາຈະທຳສົງຄາມ. ເງິນຢວນມັນຫຼາຍບໍ່? ຫຼາຍ, ເຂົາພິມເອງ, ເຂົາພິມອອກມາ, ເຂົາພິມເອງໄດ້ເງິນນະ, ພິມເອງແລ້ວເຂົາກໍບອກວ່າເຂົາມີຄຳເຍອະ, ເຂົາບອກເຂົາຊື້ຄຳມາເຍອະ, ເຂົາກໍພິມອອກມາເຍອະນະ. ພໍເຂົ້າໃຈແລ້ວບໍ່ບາດນີ້ນະ? ອ້າຍລາວເດ້ ຊິຊື້ເຂົ້າມາແຕ່ໃສລະບາດນີ້ນະ? ໄທກໍຂາຍໃຫ້ຈີນເບິດແລ້ວ. ອ້າຍລາວ ເຂົ້າລາວກໍບໍ່ພໍກິນຢູ່ແລ້ວ, ນ້ຳຖ້ວມກໍປານນັ້ນ. ປີນີ້ກໍຊິອຶດເຂົ້າອີກ, ປະຊາຊົນຕາຍປານຂຽດລາວນີ້ນະ. ຄິດວ່າຂາຍເຂົ້າດີ ບໍ່ແມ່ນໃດເນາະ. ກໍຄິດເອົາຫັ້ນແຫຼະເນາະ. ຊິຊື້ເຂົ້ານາແຊງ, ໂອ້ຍ ເຂົ້ານາແຊງເຈົ້າດີບໍ່ໄດ້ກ່ຽວຊ້ຳ. ລູກລະເບີດມັນລົງຕູມຕາມ, ເຈົ້າບໍ່ໄດ້ກ່ຽວຮອດເຂົ້າ. ຢູເຄຣນເຂົາເປັນປະເທດຂາຍເຂົ້າ, ເຂົາຍັງບໍ່ໄດ້ຂາຍເຂົ້າ, ເຂົ້ານະມັນຂາຍບໍ່ໄດ້. ນາກໍເຮັດບໍ່ໄດ້ ເພາະວ່າລະເບີດເຕັມທົ່ງນາ. ຕ້ອງໜີໄຮ່ໜີນາ, ຕ້ອງປົບບ້ານກໍໜີ, ເຮືອນກໍໜີ. ອັນນັ້ນຄືສົງຄາມນະຄັບ. ອາເມລິກາບໍ່ອຶດເຂົ້າ, ລຸງຍັງບອກເລີຍເດ້ບຸນຍໍ. ອາເມລິການີ້ປຶບ ຮູ້ຈັກວ່າເກີດສົງຄາມປຶບ ຍິ່ງຜະລິດເຍອະ. ເຂົ້າໜຽວເຂົ້າເຈົ້າປູກໄດ້ເຍອະ, ເອົາລົດຂາຍໄຖ, ເຂົາໃຊ້ລົດ, ເຂົາບໍ່ໃຊ້ຄົນເດ້. ກ່ຽວເຂົາກໍໃຊ້ລົດ, ປູກເຂົາກໍໃຊ້ລົດ. ເຂົາປູກຮອດປີໜຶ່ງສອງເທື່ອໃນອາເມລິການີ້ ເຂົາໃຊ້ລົດເບິດ, ເຂົາໃຊ້ແຮງງານເທັກໂນໂລຢີ. ແນວໃດກໍຕາມ ແຕ່ລຸງ ອັນນີ້ລຸງອ່ານຊື່ໆເດ້, ຈິງໄມ່ຈິງໄປພິຈາລະນານະ, ລຸງອ່ານໃຫ້ເບິ່ງໃຫ້ຟັງ, ລຸງປຽບທຽບໃຫ້ຟັງນະ, ໄມ່ໃຊ່ວ່າຖືກຫຼືໄມ່ຖືກນະ, ຄິດນະ, ໃຊ້ສະໝອງຄິດນະ. ໃຫ້ຄິດ, ລຸງເວົ້ານີ້ແບບ ເວົ້າແບບອັນນ່າ ໃຫ້ເຫັນທັງສອງເບື້ອງໃດ໋. ຮະ? ນາວາງເຂົ້າຫຼາຍ ບໍ່ພໍກິນເຈົ້າ, ຫຼາຍປານໃດກໍບໍ່ພໍກິນເດີ. ເກີດສົງຄາມແລ້ວໄມ່ພໍກິນ, ບໍ່ພໍກິນເຂົ້ານັ້ນ. ພວກເຈົ້າແຮ່ງກິນເຂົ້າ, ເຊົ້າກໍກິນ, ທ່ຽງກໍກິນ, ແລງກໍກິນ, ພວກເຈົ້ານະ. ພວກເຈົ້ານະ ເຊົ້າກໍກິນ, ແລງກໍກິນ, ກິນແຕ່ເຂົ້າຢ່າງດຽວ, ອ້າຍລາວນີ້ນະ. ເຊົ້າກໍໜຶ້ງເຂົ້າ, ແລງກໍໜຶ້ງເຂົ້າ, ທ່ຽງກໍໜຶ້ງເຂົ້າ. ງານອີ່ສັງກໍແມ່ນເຂົ້າເບິດ, ລາວນີ້ບໍ່ພໍກິນ. ຮູ້ ເພິ່ນເສຍແລ້ວ ຍາທ່ານທັບນະ, ເພິ່ນເສຍແລ້ວນະ. ແລ້ວບາດນີ້ພີ່ນ້ອງ, ສົງຄາມຄັ້ງນີ້ອາເມລິກາຊະນະ. ໃຜຊິລົງຫຍັງກະລົງ, ອາເມລິກາຊະນະ ຄັນກະລົບກັນນັ້ນນະ. ອາເມລິກາບໍ່ທັນໄດ້ລົບຊ້ຳນະ, ມັນຊະນະແລ້ວດຽວນີ້ນະ, ບໍ່ທັນໄດ້ລົບຊ້ຳນະ. ຣັດເຊຍຢາກຍອມແລ້ວນະ, ບໍ່ທັນໄດ້ລົບຊ້ຳ. ອີຕາທຳບອກ ຢ່າເຮັດ ຢ່າເຮັດ, ຢຸດ ຢຸດ ຢຸດ. ອີຕາທຳບໍ່ໄດ້ໃຫ້ອາວຸດອີ່ຫຍັງຊ້ຳນະ. ອີຕາທຳວ່າແຊງຊັນຮອບສອງວ່າຊັ້ນ. ເຂົ້ານາແລງ ເຂົ້ານາແຊງ ກິນມື້ດຽວກໍໝົດ. ແມ່ນ ນິຈະຕາ ໃຊ່ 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 ໄມ່ພໍ ໄມ່ພໍກັບຄວາມຕ້ອງການ. ເກີດສົງຄາມນີ້ ຢາກໍຫາຍາກ, ທຸກສິ່ງທຸກຢ່າງຫາຍາກ, ໄປມາກໍຍາກລຳບາກນະ, ນາແຊງກໍກ່ຽວຍາກ, ທຳນາກໍໄມ່ໄດ້, ກົວລະເບີດ, ກົວຍົນ, ກົວປືນໃຫຍ່, ກົວທະຫານມາ. ຮະ? ນະ ສະຫຼຸບໃຫ້ ເອົາ ລຸງລົງທາງອາເມລິກາເດີ 100 ກິນ 10 ລຸງເອົາ 100 ກິນ 10 ເອົາ 10 ກິນ 20 ເອົາ 200 ກິນ 20. ຂາຍມັນຕົ້ນພຸ້ນ ຜູ້ນີ້ຊິຂາຍມັນຕົ້ນ. ຄົນລາວບໍ່ກິນຮອດມັນຕົ້ນ ເຈົ້າຄິດແດ່ໆ. ພວກຕ່າງປະເທດນີ້ກິນແປ້ງມັນຕົ້ນ ເອົາມາປະສົມເຮັດເຂົ້າປຽກກິນໄດ້. ຄົນລາວບໍ່ຮູ້ກິນເດ້ ບໍ່ຮູ້ກິນເດ້. ມັນຕົ້ນກໍໄປໝົກກິນຊື່ໆ ຄົນລາວບໍ່ຮູ້ເຮັດ. ພວກອາເມລິກາໃຕ້ກິນໝາກສາລີແທນເຂົ້າ ເອົາໝາກສາລີມາບົດແປ້ງໝາກສາລີກິນແທນເຂົ້າ ພວກອາເມລິກາໃຕ້. ພວກຄົນລາວນີ້ກິນແຕ່ເຂົ້າຢ່າງດຽວ ບໍ່ຮູ້ກິນແນວອື່ນ. ຄົນລາວຮູ້ຕັ້ງແຕ່ກິນເຂົ້າຢ່າງດຽວ ບໍ່ຮູ້ກິນແປ້ງ ບໍ່ຮູ້ກິນຫຍັງເລີຍ. ອາເມລິກາໃຕ້ກິນແປ້ງໝາກສາລີ ກິນແປ້ງມັນຕົ້ນ. ອາເມລິກາໃຕ້ໄດ໋ ພວກອາເມລິກາໃຕ້ກິນແປ້ງມັນຕົ້ນ ແປ້ງໝາກສາລີ. ເຂົ້າເຂົາເກືອບບໍ່ຮູ້ກິນນະ ເຂົາຫາກໍຮູ້ກິນເຂົ້ານີ້. ພວກຝຣັ່ງກິນຫຍັງ? ກິນໝາກປາຕັດ ກິນໝາກປາຕາໂຕ້ ກິນໝາກປອມເດີແຕ້. ບໍ່ຮູ້ກິນເຂົ້າແຕ່ກ່ອນ ຮູ້ກິນເຂົ້ານຳພວກເຮົານີ້ນະ. ຟັງດີໆ. ດັ່ງນັ້ນ ໃນເມື່ອຢູໂຣບເຂົາເຮັດສົງຄາມ ເຂົາເດີນສົງຄາມໂລກຄັ້ງທີ 3 ໂດຍບໍ່ໄດ້ປະກາດແລ້ວ ເຂົາລວມໂຕກັນແລ້ວ ເຂົາທຸ່ມເທແລ້ວ ຣັດເຊຍນີ້ອ່ອນແອລົງໄປແລ້ວ ທະຫານຊິໄປລົບກໍເກືອບບໍ່ມີແລ້ວ. ຜູ້ໃດກໍບໍ່ຢາກໄປລົບ ເພາະມັນເອົາໄປເປັນເນື້ອບົດ ສົ່ງໄປໃຫ້ຕາຍ. ຄົນຕິດເອດ ຄົນປລອງປອງແງງ ຄົນບໍ່ມີແຂ້ວ ຄົນເຖົ້າ ໃຫ້ຍ່າງໄປຖືກລະເບີດຕາຍ ເພື່ອຈະໃຫ້ຢູເຄຣນໝົດລະເບີດ. ແຕ່ມັນບໍ່ໝົດ ເພາະຢູເຄຣນເຂົາຜະລິດເອງ ເຂົາຜະລິດເອງ. ໂດຣນເຂົາກໍຜະລິດເອງ. ຄົນລາວກິນເຂົ້າປຸ້ນ ກິນເຂົ້າປຸ້ນແຮ່ງເປືອງເຂົ້າເດ້. ນີ້ ເຂົ້າປຸ້ນ ເຈົ້າໄປເຮັດໃຫ້ເຂົ້າເສຍຫາຍ. ຄັນຍີ່ປຸ່ນເຂົາເຮັດເຂົ້າປຸ້ນ ເຂົາບໍ່ໄດ້ເສຍຫາຍເດ້ ເຂົາມາບົດໂລດ ເຂົາມາບົດແລ້ວເຂົາເອົາແປ້ງເຮັດເປັນເສັ້ນໂລດ ເຂົາບໍ່ໄດ້ເສຍ. ແຕ່ລາວນີ້ເອົາເຂົ້າມາໝ່າກ່ອນ ມາແລ້ວໄປໃຫ້ມັນເນົ່າກ່ອນ ແລ້ວຈັ່ງໄປຕຳ, ຕຳແລ້ວກໍເສຍໄປເຄິ່ງໜຶ່ງ, ເສຍໄປເຄິ່ງໜຶ່ງເຂົ້າປຸ້ນລາວນັ້ນ.